ကိုယူရရင်ဦးငယ်မတ်တရားထုတ်ခဲ့တဲ့ချက်ချင်းအားဖြင့်ဆိုရယ်ကဗျာစောင်းထဲမှာပါတယ်ကဗျာလေးကိုမှတ်မိသေးလားအော်မှတ်မိရောအိမ်မက်တီတူတူဒီအိမ်မက်အိမ်မက်တီအသက်ဖြစ်စီဆိုရလားဟုတ်တယ်ဦးငယ်ကအိမ်မက်ကိုအသက်နဲ့ခိုင်နိုင်မရေးထားပုံမယ်နော်တိပယ်တိကြတော့ကိုလည်းမသိဘူးဒါပေမဲ့ရခိုင်ရန်တိကြီးနေဆိုရင်တော့ဆရာကြီးကိုလိုက်မခိုင်မယ်လေဟုတ်လားဘာလို့လဲအဲ့ဒါအော်ဆရ
อาคันยิทาเชิญผู้ดีสู้ด้วยดีนั่นเชิญนิลิ้งเพิกกว่าแล้วเนาะนิลิ้งเพิกกว่าเลยบุญนิลิ้งมิงลาวะโอเคเจ้าลาวะเอ็งไม่รีสู้เอ็งไม่รีอะคิดทันนิลล่ะเสียกูว่าการเงาะมองทุกเรื่องมันตีบ่อโอเคเจ้าขอพี่แม่รีเนาะเจ้าดูดีมั้ยนิลิ้งเดี๋ยวเสร็จไหมเชิญนิลน่าเสียใจเนาะ Sana va de su camino